ଜୟ ଜଗନ୍ନାଥ, ଗୁଡ୍ ମର୍ଣ୍ଣିଂ। ମୁଁ ଏବେ ଫୁଲ ତୋଳିବାକୁ ଆସିଛି। ବହୁତ ଫୁଲ ତୋଳିଲି। ଆଉ ହାଏ ସାଙ୍ଗମାନେ, ଚାଲୁନ୍ ଦେଖିବା ଆମ ଘରେ କ'ଣ ଖାଇବା ହେଇଛି। ଆମ ଘରେ ହେଇଛି ଖାଲି ପରଟା ଆଉ ସନ୍ତୁଳା। ଚାଲୁନ୍ ଗୋଟେ ଖାଇଦବା ଟିକେ। ଖା। ପରଟା ଛିଣ୍ଡେଇଲି। ଟେଷ୍ଟି ହେଇଛି। ଟେଷ୍ଟି ହେଇଛି। ଷ୍ଟପ୍ କର, ଏତିକି। ଷ୍ଟପ୍ କର। ତ ମାନେ ଦେଖିବା ଆମର ନେହା ଡ୍ରଇଂ। ପୁରା ଡ୍ରଇଂ କପି ଆଣିଦେବ। ଏଟା କଲେ ଆମେ ବାଡ଼େଇ ବାଡ଼େଇ ବାଡ଼େଇ। ଏବେ ଆମର ସାଙ୍ଗମାନେ ଡ୍ରଇଂ କଲର୍ ସରିଯାଇଛି, ଏବେ ଆମେ କେଉଁ କଲର୍ ଦେବା? ଏବେ ଚାଲନ୍ତୁ ସାଙ୍ଗମାନେ, ଅରେଞ୍ଜ କଲର୍ ଦେବା। ଏଟା ଅରେଞ୍ଜ, ଅରେଞ୍ଜ, ଏଟା ୟେଲୋ। ହଁ, ଏଟା ୟେଲୋ। ଗ୍ରୀନ୍ କଲର୍ ସରିଯାଇଛି, ଏବେ ଆମେ ଦେବା ବ୍ଲୁ କଲର୍। ବ୍ଲୁ କଲର୍ ଦେଇସାରିଲେ ଆପଣଙ୍କୁ ଦେଖିବେ ମୋ ଡ୍ରଇଂ କେମିତି ଲାଗୁଛି। ଏଇଠୁ ଏଇଟା ଦେଇଦେବି ନା କ'ଣ କରିବି? ଏଇଠୁ ଏଇଟା ଦେଇଦେବି। ଏବେ ଆମର ବ୍ଲୁ କଲର୍, ଆମର ଏବେ ବ୍ଲୁ କଲର୍ ସରିବା ଭିତରେ ହେଲାଣି। ମୋର ବ୍ଲୁ କଲର୍ ସରିବ, ମୋର ଆଉ ଗୋଟେ ଡ୍ରଇଂ ଗଛଟା କରିବି, ଆପଣଙ୍କୁ ତାପରେ ଦେଖେଇବି ମୋ ଡ୍ରଇଂ କେମିତି ଲାଗୁଛି। ଦେଖିଲା ପରେ ଆପଣଙ୍କୁ କହିବି, ଆପଣ ଦେଖିଲା ପୂର୍ବରୁ ତୁମେ କହିବ, ତୁମେ ଲାଇକ୍, ସବସ୍କ୍ରାଇବ୍, କମେଣ୍ଟ କରିବ। ତୁମେ ଗଛ ଭଳିଆ ଲାଗୁଛି। ଏବେ ଦେଖନ୍ତୁ, ମୁଁ ଗଛ କରିବାରେ ଲାଗିଛି। ଉପରେ। ସାଙ୍ଗମାନେ, ଆମର ଗଛ ଏବେ ସରିବାରେ ଲାଗିଲାଣି। ଏବେ ତଳଟା ଖାଲି ମୁଁ ଦଉଛି ବ୍ଲାକ୍ କଲର୍। ବନ୍ଦ କରିଦିଅ, ବନ୍ଦ କରିଦିଅ, ବନ୍ଦ କରିଦିଅ। ଦେଖନ୍ତୁ ଫ୍ରେଣ୍ଡ ମାନେ, ଆମର ଏବେ ଗଛ ସରିଗଲା। ଏବେ ମୁଁ କ'ଣ କରିବି ନା, SHRPE ODIA OG, G, G।